ສະບາຍດີຈ້າ ສະບາຍດີຈ້າພີ່ນ້ອງ ສະບາຍດີສຸຂຸສຸຄົນຈ້າ. ຮອດບ່ອນສູງແລ້ວ ອາທະ ປ້າ ດອກຮາວມັນຫຼາຍອີ່ຫຼີ. ດອກຮາວມັນຫຼາຍເດ້ພີ່ນ້ອງ. ຜູ້ໃດວ່າຢາກໄດ້ແນວບໍ່ຄະ? ຜູ້ໃດວ່າຢາກໄດ້ແນວບໍ່? ດອກໄມ້ຄືດອກຮາວມັນຫຼາຍແທ້. ໃສ່ມັນອອກໃໝ່ ຫວ່ານໃຫ້ມັນອອກໃໝ່ ໂພດວ່າງາມ. ປ້າ ນີ້ໂຕມັນຊິງາມ ມາເບິ່ງໂຕນີ້ພີ່ນ້ອງນີ້. ປີດ ຫາກະສັງເກດ ກຳລັງເປັນພຸ່ມໃຫຍ່ ກຳລັງແຕກກໍ. ປ້າ ຖ້າເບິ່ງດອກອັນນີ້ນະ ມັນຊິງາມພີ່ນ້ອງ ມັນຊິເປັນພຸ່ມ ມັນຊິງາມຄັກດອກອັນນີ້ນະ. ປ້າ ໃບມັນກະງາມເດ້. ຫາກະທາແລ້ວແຕ່ສີຮອງພື້ນພີ່ນ້ອງຈ້າ ທາສີເຮືອນ ສີຮອງພື້ນ ນີ້ພີ່ນ້ອງ ນີ້ຈ້າ. ຂີ່ລົດດີໆລະທ້າວ ງາມໆ ເບິ່ງແດ່ກວ່າ ກຳລັງເປັນພຸ່ມງາມ. ໂອເຄ ຂັບລົດດີໆ ບາຍບາຍ. ໄດ້ຫຍັງກິນແລງເດ້. ໂອ້ຍ ງາມເບິ່ງແດ່ກວ່າ ດອກອັນນີ້ນະ ຕອນນັ້ນມັນອອກດອກສີແດງເດ້ ດອກມັນຊິງາມເປັນພຸ່ມ. ກຳລັງເລີ່ມເດ້ນີ້ ກຳລັງເລີ່ມຊິອອກດອກແລ້ວພີ່ນ້ອງ ກຳລັງເລີ່ມຊິອອກດອກ. ໂອ້ຍ ກຳລັງເລີ່ມຊິອອກດອກ. ນີ້ ສ່ວນອັນນີ້ກະເຫຼືອງໝົດແລ້ວ ດອກຮາວກະຫຼາຍໆ. ນີ້ ດອກຮາວ ໃຫ້ມັນອອກອີກ ອອກແລ້ວກໍຫົດນ້ຳເອົາ ອອກແລ້ວກໍຫົດນ້ຳເອົາເນາະພີ່ນ້ອງ. ບໍ່ໄດ້ມາເກັບດອກຮາວມັນອອກກ່ອນ ທາສີແລ້ວກ່ອນຊິມາເກັບດອກຮາວໄປຕາກໄວ້. ຜູ້ໃດກໍບໍ່ຢາກໄດ້ພັນມັນບໍ່? ນີ້ຈ້ະພີ່ນ້ອງ ດອກຮາວມັນຫຼາຍອີ່ຫຼີ ເກັບໄປຕາກແດດໄວ້ເປັນແນວໝ່ອງນີ້ກວ່າ. ຜູ້ໃດບໍ່ຢາກໄດ້ແນວບໍ່ເນາະ ໂພດວ່າງາມ. ຫວ່ານໄວ້ໃຫ້ມັນອອກ ອອກກໍເປັນປ່າ ພັດໄດ້ຂາຍອີກຊະເນາະ ຕົກແລ້ງມາພັດໄດ້ຂາຍອີກຊະ. ຊິເອົາໄປຫວ່ານຢູ່ໃນບໍ່ ມັນເປັນປ່າດອກດາວເຮືອງໂລດ. ຂີ້ດິນກໍເລີ່ມແໜ້ນແລ້ວພີ່ນ້ອງ ເລີ່ມແໜ້ນແລ້ວ ມັນລົດຢຽບ ລົດໃຫຍ່ຢຽບອອກຢຽບເຂົ້າສອງສາມຖ້ຽວກໍເລີ່ມແໜ້ນ. ຕອນນັ້ນເຮົາບໍ່ໄດ້ເອົາລົດໃຫຍ່ມາຢຽບ ຊິຂີ່ລົດໃຫຍ່ໃຫ້ມັນຢຽບໃຫ້ມັນແໜ້ນກໍ ເພາະວ່າລົດຈັກຢຽບແລ້ວມັນກໍເປັນຮອຍຫຼົມ. ນີ້ ພໍລົດໃຫຍ່ຢຽບແລ້ວກະເປັນອັນນີ້ ຮອຍລົດໃຫຍ່ຢຽບແໜ້ນໆ ລົດໃຫຍ່ຢຽບແໜ້ນໆ. ນີ້ ເຫັນບໍ່? ເລີ່ມແໜ້ນແລ້ວ ແໜ້ນແຈບ ເອົາລົດໃຫຍ່ຢຽບເຂົ້າຢຽບອອກກໍເລີ່ມແໜ້ນ. ฉันก็จะเป็นเหมือนคืนที่คอยสะ ທາສີແລ້ວຈັ່ງຊິຣີວິວໃຫ້ເບິ່ງໃໝ່ເດີພີ່ນ້ອງເດີ. ອັນນີ້ເບິ່ງຕອນສີໃກ້ຊິແລ້ວ ເບິ່ງພີ່ນ້ອງ ມັນງາມແຕກຕ່າງບໍ່? ອັນນີ້ແຄ່ທາ ຫາກະທາແຕ່ສີຮອງພື້ນເດ້ນີ້ ຍັງບໍ່ທັນໄດ້ທາສີຂາວຈ້າ. ເພາະຖ້າທາສີຂາວນະ ນັ້ນຊິທາເບິດຜະໜັງນີ້ເລີຍ. ໃຫ້ມັນເປັນສີຂາວ ໃຫ້ມັນເປັນໂຊນດຽວກັນເລີຍ. ແຕ່ວ່າອັນນີ້ນະ ຊິທາແຕ່ສົນນັ້ນຫັ້ນແຫຼະ ເບິ່ງແລ້ວກໍຄືຊິບໍ່ເຂົ້າກັນດອກ. ທາແຕ່ສົນນັ້ນກໍພໍ ເບິ່ງແລ້ວຄືຊິບໍ່ເຂົ້າກັນດອກ. ຈັກແລ້ວເຮົາທາສີຂາວລົງໄປມັນຊິງາມເນາະ. ອັນນີ້ສີຮອງພື້ນຍັງເປັນສີໝຸ່ນໆຢູ່ ຕາເບິ່ງມາທາສີຂາວພຸ້ນແຫຼະ. ຄັນໂຕນີ້ງາມກໍຈັ່ງຊິທາຕໍ່ມາ. ອັນນີ້ກໍຊິທາສີຂາວເບິດຜະໜັງເລີຍນະຄະ ເບິດແຜ່ນມັນເລີຍຮະ. ມັນຊິງາມບໍ່ພີ່ນ້ອງ? ຖ້າເບິ່ງຕອນແລ້ວເດີຄະ. ຕອນນີ້ຍັງໄມ່ເສັດ ຍັງໄມ່ເສັດຈ້າ. ແມງໄມ້ເຂົ້າອັນນີ້ນະ ແມງໄມ້ເຂົ້າແລ້ວບໍ່ງາມເລີຍ. ແມງໄມ້ເຂົ້າສົນ ຈະເອົາອອກຈັ່ງໃດວະ? ພາຊົມບັນຍາກາດຍາມແລງພີ່ນ້ອງ ຫຼັງຈາກທາສີ ໝຸ່ນອຸຍປຸ້ຍ ຫຼັງຈາກທາສີລົງພື້ນແລ້ວພີ່ນ້ອງ ສວນຫີນນີ້ກະແຈບໄປເດ້ ລົດໃຫຍ່ເລີ່ມຢຽບເຂົ້າຢຽບອອກ ກະເລີ່ມແຈບແລ້ວພີ່ນ້ອງ ຂີ່ລົດໃຫຍ່ຢຽບເຂົ້າຢຽບອອກ ຢຽບເຂົ້າຢຽບອອກ ຢຽບອອກຢຽບອອກ ໃຫ້ມັນແຈບ ນີ້ຄ່ະ ວ່າຊິລ້າງ ມື້ອື່ນຈະຊິລ້າງລົດ ມາແຕ່ບ້ານເຈັດສີ ເມື່ອວານນີ້ເປື້ອນ ເປື້ອນ ສົມຫວັງທີ່ປາຍຟ້າ ຊິພາມາເບິ່ງສີ ຫຼັງຈາກທີ່ທາແລ້ວພີ່ນ້ອງເອີຍ ຂະນະ ບໍ່ແມ່ນທາແລ້ວ ຫາກະທາສີລົງພື້ນແລ້ວ ແຕ່ກະຊິຖ່າຍເນາະພີ່ນ້ອງເນາະ ຖ່າຍບັນຍາກາດ ບັນຍາກາດໃຫ້ເບິ່ງນະຄະພີ່ນ້ອງຈ໋າ ຖ່າຍບັນຍາກາດຕົ້ນໝອກຕົ້ນໄມ້ເນາະ ບັນຍາກາດເປັນຈັ່ງໃດ ບໍ່ໄດ້ສຽບນ້ຳພຸໃຫ້ເບິ່ງພີ່ນ້ອງ ຂະໜາດໄອ້ທາແລ້ວ ແຕ່ໄອ້ສີລົງພື້ນໄດ໋ນີ້ ສີຂາວນະ ມັນໄດ້ລົງໄດ໋ນີ້ ມັນກະເລີ່ມຂຶ້ນເປັນສີງາມໆແລ້ວພີ່ນ້ອງ ສົມຫວັງທີ່ປາຍຟ້າມາສົ່ງເຈົ້າ ງາມບໍ່ພີ່ນ້ອງ? ແຕ່ວ່ານາງນະ ນາງຊິທາສີຂາວເບິດນີ້ໄດ໋ ເບິດນີ້ ເບິດທີບນີ້ ເພາະວ່າມັນຊິເປັນໂຊນສີດຽວກັນເດ້ພີ່ນ້ອງ ມັນກະຊິແນມ ອັນນີ້ມັນຍັງເປັນສີຕັດກັນຢູ່ ເວລາເຮົາຕິດໄຟມັນກະຊິເປັນສີຂາວງາມມານຳກັນເລີຍ ຂາວຄວັນບຸຫຼີ່ຈ້າ ອັນນີ້ເປັນສີ ໂອ້ຍ ສວຍເດີພີ່ນ້ອງຈ໋າ ຫຼັງຈາກທາສີກະເປັນສີງາມໆເນາະ ສວຍໆ ໃສໆ ກະງາມຫຼາຍເຕີບຢູ່ເດ້ ແປກຫູແປກຕາຂຶ້ນຢູ່ພີ່ນ້ອງ ບັນຍາກາດບ້ານເຮົາ ບັນຍາກາດຍາມແລງ ເປີດນ້ຳພຸກ່ອນໃຫ້ເບິ່ງກ່ອນ ເປີດນ້ຳພຸໃຫ້ພີ່ນ້ອງເບິ່ງກ່ອນ ໂອ້ຍ ຂະໜາດມັນໄດ້ທາສີຂາວເຂົ້າໄປ ເພາະພື້ນເຮົາມັນກະສີຂາວ ມັນກະເຂົ້າກັນ ບັນຍາກາດຍາມແລງຢູ່ທີ່ບ້ານສວນພັນລາຈ້າ ມື້ອື່ນທາສີຂາວແລ້ວຈັ່ງຊິຖ່າຍໃຫ້ພີ່ນ້ອງເບິ່ງຈ້າ ມື້ນີ້ແລ້ວແຕ່ສີລອງພື້ນ ທາສີຂາວແລ້ວມັນກະສີ ມັນກະຊິຂຶ້ນ ມັນກະຊິງາມເນາະພີ່ນ້ອງເນາະ ອັນນີ້ແລ້ວແຄ່ສີລອງພື້ນເດ້ນີ້ ມາສົ່ງເຈົ້າໃຫ້ສະເໜ່ລາ ເພາະສີລອງພື້ນມັນກະສີຂາວຢູ່ແລ້ວເນາະ ສີຂາວນີ້ມັນເຮັດໃຫ້ຂຶ້ນໄຟເດ້ພີ່ນ້ອງ ຍາມຖ່າຍສີຂາວ ສີຂາວເຮັດໃຫ້ຂຶ້ນໄຟ ມັນກະຊິງາມປະມານນີ້ ມີນ້ຳຕົງ ນ້ຳຕົກ ນ້ຳພຸຈ້າ ພີ່ນ້ອງຈ໋າ ງາມບໍ່? ບ້ານສວນຄົນໂສດ ຢູ່ຄົນດຽວແບບໂສດໆນະຄະ ນີ້ຄ່ະ ບັນຍາກາດ ມາສົ່ງເຈົ້າໄວ້ສ່ຳນີ້ລາ ປາຍຟ້າມີເຂົາ ດຽວຊິໄປໃຫ້ເບິ່ງແຕ່ທາງໜ້າບ້ານນະ ບັນຍາກາດໜ້າ ເປັນພາບຈາກໜ້າບ້ານເຂົ້າໄປກະຊິປະມານນີ້ພີ່ນ້ອງ ຍາມແລງເນາະ ໄຟເຮົາຍັງບໍ່ໄດ້ອັນນີ້ ເພາະວ່າຍັງມືດຢູ່ ຍັງຝັ່ງນີ້ກະບໍ່ທັນໄດ້ຕໍ່ໄຟ ເອົາທີລະຢ່າງ ເອົາທີລະນິດທີລະໜ້ອຍພີ່ນ້ອງ ຄ່ອຍເປັນຄ່ອຍໄປ ມືດແລ້ວບັນຍາກາດກະຊິດີໆແດ່ຈັກໜ້ອຍພີ່ນ້ອງ ນີ້ຈ້າ ບ້ານລົດຄົບເຊັດ ຖ່າຍຮູບພີ່ນ້ອງ ກະຊິປະມານນີ້ເນາະ ນາງວ່ານາງ ຢູ່ທົ່ງຢູທູບກະຫາເງິນບໍ່ຄ່ອຍໄດ້ແຫຼະພີ່ນ້ອງ ຖ່າຍກະບໍ່ຄ່ອຍມີຄົນເບິ່ງ ເຊິ່ງຊິລົງຄລິບຫຼາຍກະບໍ່ຄ່ອຍມີຄົນເບິ່ງນະ ເອົາຈັ່ງໃດດີ ເງິນມັນບໍ່ພໍໃຊ້ ຄັນໄປພຸ້ນໄປພີ້ຫຼາຍພັດຖ້ວງເຮືອນ ຫາກນາງກະຕິດກ້ອງວົງຈອນ ກ້ອງວົງຈອນນາງນະມີສາມຕົວຈ້າ ຄົມຊັດເລີຍແຫຼະຄ່ະພີ່ນ້ອງ ມີພີ່ນ້ອງກໍ ພະລາໄດ້ຕິດກ້ອງວົງຈອນບໍ່ຕິດຈ້າພີ່ນ້ອງ ຖ້າເຮົາຢູ່ຜູ້ດຽວກໍກອກແກກໆ ຖ້າຢູ່ຜູ້ດຽວກໍບໍ່ມີຄົນເບິ່ງເນາະພີ່ນ້ອງເນາະ ເພາະເຮົາບໍ່ມີໝູ່ເວົ້ານົວຫົວມ່ວນ ຕອບສອກຕອບສຽງ ຫາກໃຈນາງນະ ນາງຢາກຂາຍກາແຟພຸ້ນນະ ຢາກຮຽນເຮັດກາແຟແບບວ່າກາແຟໂບລານນະ ກາແຟແບບວ່າເຮົາບົດເອງ ແລ້ວຊື້ເມລັດກາແຟຈາກປາກເຊ ຄືຊິຫອມເນາະ ເພາະລາວເຮົາມັນ ເພິ່ນຂາຍກາແຟຫຼາຍຢູ່ແລ້ວ ຈາກປາກເຊມາ ແຕ່ນາງບໍ່ເຄີຍເຮັດຈັກເທື່ອເດ້ກາແຟນະ ຂາຍນ້ຳຄືສາວໄອ້ນັ້ນແຫຼະເນາະ ຄືຊິໄດ້ຂາຍຢູ່ດອກ ມັນເປັນທາງຜ່ານ ຄົນກະຫຼາຍ ໂອ້ຍ ບັນຍາກາດພີ່ນ້ອງ ງາມບໍ່ ບັນຍາກາດ ບັນຍາກາດບ້ານເຮົາພີ່ນ້ອງຈ໋າ ກະບໍ່ມີຫຍັງຫຼາຍ ຖ່າຍເພື່ອໄດ້ໃຫ້ພີ່ນ້ອງເບິ່ງ ນີ້ຈ້ະ ອັນນີ້ຝັ່ງນັ້ນ ຝາຝັ່ງນີ້ ຊິຝາກບັນຍາກາດໄວ້ສ່ຳນີ້ກ່ອນເດີພີ່ນ້ອງ. ຂອບຄຸນທຸກຄົນທີ່ຍັງຕິດຕາມ. ເຟສບຸກນາງກະມີລາຍໄດ້ຢູ່ ແຕ່ມັນບໍ່ຄ່ອຍມີຍອດວິວ ມັນກະຄືເກົ່າພີ່ນ້ອງ. ໄປຫາໝູ່ ໄປຫາຖ່າຍລົງເຟສບຸກ ຈະວ່າຄັກເນາະ. ນີ້ ສີເຫຼືອງອອຮ່າ ມັນ ສີຂາວມັນຕອບກັບສີອັນນີ້ມັນລະງາມເນາະ. ຝາກບັນຍາກາດໄວ້ສ່ຳນີ້ເດີພີ່ນ້ອງ. ຂອບຄຸນທຸກຄົນທີ່ຍັງຕິດຕາມຈ້າ. ຂອບຄຸນຫຼາຍໆເດີຈ້າ.